ທັກທາຍສະບາຍດີພໍ່ແມ່ພີ່ນ້ອງເດີເນາະ. ມື້ນີ້ສາວຄາດກໍຊິມາອະທິບາຍເລື່ອງລາວລາຍລະອຽດໃຫ້ທຸກຄົນໄດ້ຮັບເຈີນຳກັນເນາະ. ມື້ນີ້ສາວຄາດມີເລື່ອງມີສະບາຍເຈີເນາະ ເນື່ອງຈາກວ່າມີຄົນນະແອບອ້າງເອົາຮູບສາວຄາດໄປໃສ່ໜ້າປົກຫຼາຍເນາະ ແລ້ວກໍໄປຕົວະ ຫຼືວ່າຫຼອກເອົາເງິນອ້າຍຄົນໜຶ່ງເນາະ ຈາກຝັ່ງໄທ ແລ້ວເພິ່ນກໍທັກມາຫາສາວຄາດເນາະ ແລ້ວສາວຄາດຊິພາເຮົາໄປເບິ່ງເນາະ ຢູ່ລາຍເນາະ ເພິ່ນທັກມາ ຊິປະມານນີ້ເນາະ ເປັນຂໍ້ຄວາມແລກເລີຍເດີນີ້ ເພິ່ນສົ່ງມາຕອນ 4 ໂມງແລງເນາະ ເພິ່ນວ່າ ອີກໄລໄວ້ຫຼິ້ນກັບພີ່ບໍ່? ສາວຄາດກໍຊິອ່ານເປັນພາສາໄທຕາມທີ່ລາວຂຽນມາເລີຍເນາະ ເພື່ອທຸກຄົນໄດ້ຮັບເຈີນຳກັນເນາະ. ຖ້າສາວຄາດເວົ້າພາສາໄທ ສາວຄາດກໍມີຖະໜັດຫັ້ນນະ ຖ້າອ່ານນີ້ອ່ານໄດ້ຢູ່ເນາະ ແຕ່ຖ້າແບບວ່າລົມສົນທະນາເປັນພາສາໄທນີ້ກະເວົ້າມີຖືກເນາະ ສຳນຽງມີຖືກ ແລ້ວກະມີຖະໜັດຫັ້ນນະ. ລາວວ່າ ອີກໄລໄວ້ຫຼິ້ນກັບພີ່ບໍ່? ລາວວ່າຊີ້ແຫຼະ. ຂອບຄຸນນະທີ່ມາຕົວະກັນ ເພິ່ນວ່າຊີ້ແຫຼະ. ຄົນດັງອີ່ຫຍັງເກາະ ໃນອີ່ຫຍັງ ສາວຄາດອ່ານບໍ່ອອກນະ ໃນຕິກຕັອກ ເພິ່ນວ່າຊີ້ແຫຼະ. ສາວຄາດກໍວ່າ ອີ່ຫຍັງອີກເນາະ ຕົວະຫຍັງເນາະ ສາວຄາດກໍວ່າຊີ້ແຫຼະ ເພາະວ່າສາວຄາດເຫັນຂໍ້ຄວາມແປກໆຫັ້ນນະ ເດ້ງຂຶ້ນມາ ທັກຂຶ້ນມາ ສາວຄາດກໍເຂົ້າມາເບິ່ງເນາະ. ສາວຄາດກໍຖາມວ່າ ຕົວະຫຍັງເນາະ? ເພິ່ນກໍວ່າ ກວ່າຈະຫາເຈີ ເພິ່ນວ່າຊີ້ແຫຼະ ຄືຊິແມ່ນກວ່າຊິຫາລາຍຂອງສາວຄາດເຫັນ. ສາວຄາດກໍເລີຍວ່າ ໄປຕົວະພີ່ຕອນໄຫນ ໄມ່ຮູ້ຈັກກັນ ສາວຄາດກໍຊິວ່າຊີ້ແຫຼະ ເພາະວ່າສາວຄາດບໍ່ຮູ້ຈັກອ້າຍລາວເລີຍເນາະ ແລະເພິ່ນກໍວ່າ 4 ວັນເຕັມໆຫັ້ນນະ ຄືຊິແມ່ນແບບວ່າ 4 ມື້ທີ່ຫາລາຍສາວຄາດເຫັນຫັ້ນນະ. ແລ້ວລາວກໍທັກມາເນາະ ເປັນລາຍແທ້ທີ່ສາວຄາດໃສ່ ສາວຄາດກໍເລີຍວ່າ ແຕ່ລະວັນເຈີແຕ່ຄົນແປກໆ ສາວຄາດກໍວ່າຊີ້ແຫຼະ. ລາວເລີຍສົ່ງອັນນີ້ເນາະ ມາເນາະ ສົ່ງແຊັດມາ ສາວຄາດກໍເລີຍເຂົ້າມາເບິ່ງເນາະ ໄດ້ມາເບິ່ງແຊັດທີ່ລາວລົມກັບຜູ້ຍິງຄົນໜຶ່ງທີ່ຫຼອກລາວເນາະ ເອົາຮູບສາວຄາດນະໄປໃສ່ໜ້າປົກ ໜ້າປົກລາຍເນາະ ແລ້ວກໍແຄັບມາໃຫ້ເບິ່ງການສົນທະນາ ການຄຸຍກັນຫັ້ນນະ. ແລ້ວສາວຄາດຊິພາມາເບິ່ງເນາະ ອັນນີ້ຊິເປັນສົນທະນາແລກ ນີ້ເດ້ ຊື່ລາຍກໍເປັນຊື່ຄັດເນາະ ແລ້ວກໍເຂົາເຈົ້າກໍລົມກັນ ຜູ້ຍິງກໍວ່າ ຂອບຄຸນຄ່ະ ກຳລັງຈະອອກຄ້າຍ ເພິ່ນກໍວ່າ ເດີນທາງປອດໄພນະຄັບ ນູ່ນນີ້ນັ້ນເດ້ເນາະ. ເຂົາເຈົ້າກໍລົມກັນປົກກະຕິກັບຜູ້ຍິງຄົນນັ້ນ ກໍຊິປະມານນີ້. ນີ້ຊິເປັນແຊັດທີສອງເນາະ ເປັນສະລິບໂອນເງິນ ເຈົ້າໂອນເງິນໃຫ້ຜູ້ຍິງຄົນນັ້ນ 2,200 ຜູ້ຍິງຄົນນັ້ນກໍວ່າ ຂອບຄຸນຄ່ະ ກຳລັງຈະອອກຄ້າຍ ນີ້ແຫຼະ. ລາວກໍສົ່ງແຊັດມາໃຫ້ເບິ່ງເນາະ ກັບຜູ້ຍິງຄົນທີ່ຫຼອກລາວຫັ້ນນະ ແຕ່ວ່າເອົາຮູບສາວຄາດໄປໃສ່ໜ້າປົກລາຍ. ນີ້ເດ້ ເຂົາເຈົ້າກໍລົມກັນ ຜູ້ຍິງກໍວ່າ ຈ່າຍຄ່າຫ້ອງໃຫ້ດ້ວຍ ເຂົາຖາມແລ້ວ 2,200 ເດືອນທີ່ແລ້ວໄມ່ຈ່າຍຄ່ານ້ຳ ເຂົາລືມໄປວ່າໃຊ້ນ້ຳ ໄມ່ໃຊ້ ເຂົາກໍເກັບ. ເພິ່ນຊິຂຽນວ່າໃຊ້ນ້ຳ ມີໃຊ້ ເຂົາກໍເກັບຄ່ານ້ຳຫັ້ນນະ. ເພິ່ນກໍບອກເລກບັນຊີເນາະ ນີ້ໆໆໄປ ແລະອ້າຍຄົນທີ່ຖືກຫຼອກນີ້ກະໂອນໄປອີກແລ້ວເນາະ. ເຂົາເຈົ້າກໍລົມໆກັນນັ້ນແຫຼະ. ນີ້ກໍເປັນແຊັດອີກອັນໜຶ່ງເນາະ. ຜູ້ຍິງກໍວ່າ ໜູນອນກ່ອນນະຄະ ນູ່ນນີ້ນັ້ນເນາະ. ເຂົາເຈົ້າກໍແຊັດນຳກັນປົກກະຕິ ຄືຄົນລົມກັນ ຄືຄົນຮັກກັນຊີ້ແຫຼະ. ຜູ້ຍິງກະຫຼອກເອົາເງິນເຂົາ ກະລົມແບບຄືຄົນຮັກນີ້ນະ. ນີ້ກະຊິເປັນແຊັດຕໍ່ໄປເນາະ. ຄົນນີ້ນະ ອ້າຍທີ່ຖືກຫຼອກນະ ເວົ້າວ່າເປັນເອື້ອຍຂອງຜູ້ຍິງທີ່ລົມນຳກັນກັບລາວຫັ້ນນະ. ນີ້ ວ່າຊິກະແຊັດນຳກັນປະມານນີ້ ກະໂອນເງິນໄປແລ້ວເນາະ 5,520 ບາດເນາະ. ນີ້ກະຊິເປັນແຊັດທີ່ເຂົາເຈົ້າລົມກັນຫັ້ນນະ ຄັບເອື້ອຍ ອະເລີຢູ່ເນາະ. ລາວເວົ້າວ່າຊິເປັນເອື້ອຍຂອງອັນຜູ້ຍິງທີ່ຫຼອກເພິ່ນຫັ້ນນະ. ເຂົາລົມກັນນູ່ນນີ້ນັ້ນ ເຂົາເຈົ້າກໍແຊັດນຳກັນ ນີ້ເນາະ. ນີ້ຊິເປັນໜ້າປົກລາຍທີ່ຫຼອກເອົາເງິນລາວເນາະ ແຕ່ວ່າເອົາຮູບສາວຄັດມາໃສ່. ສາວຄັດຊິບອກວ່າມີແມ່ນຮູບສາວຄັດ ມີແມ່ນລາຍທີ່ສາວຄັດຫຼິ້ນເດີ. ລາຍນີ້ເປັນລາຍຂອງຄົນອື່ນ ຜູ້ມີຫວັງດີ ເອົາຮູບສາວຄັດມາໃສ່ແລ້ວໄປຫາຕົວະຄົນ ໄປລົມຜູ້ນັ້ນລົມຜູ້ນີ້ເນາະ. ສາວຄັດກໍເລີຍສົ່ງຢູທູບສາວຄັດໄປເນາະ ໃຫ້ລາວເບິ່ງວ່າສາວຄັດເຮັດຢູທູບແຕ່ລະມື້ນະ ສາວຄັດໄມ່ໄດ້ໄປລົມໄປອະເລີນຳລາວ ໄມ່ຮູ້ຈັກລາວດ້ວຍຊ້ຳເນາະ. ຕໍ່ໄປກໍມາເບິ່ງແຊັດທີ່ສາວຄັດແຊັດກັບລາວຕໍ່ເນາະ. ເພິ່ນກໍວ່າເຄນະ ເພິ່ນສົ່ງໃຫ້ເບິ່ງຫັ້ນນະ. ສາວຄັດກໍບອກວ່າ ອັນນີ້ນະມີແມ່ນສາວຂັດເດີ ສາວຂັດບອກຊີ້ແຫຼະ. ແລ້ວນ້ອງກໍໄມ່ເຄີຍຮູ້ຈັກກັບພີ່ ເລີຍນີ້ແຫຼະ ສາວຂັດກໍບອກໄປວ່າໄມ່ເຄີຍຮູ້ຈັກກັນກັບລາວນະ. ລາວກໍອຶມຫັ້ນນະ ໄມ່ຮູ້ຈັກວ່າຊີ້ ຄຸຍກັນໄດ້ຍິນສຽງ ລາວວ່າຊີ້ແຫຼະ. ສາວຂັດກໍເລີຍວ່າຕະຫຼົກຈ້າ ສາວຂັດກໍເລີຍເວົ້າວ່າ ແລ້ວຄືມີຄຸຍກັນ ຄືມີຂໍເຫັນໜ້າກັນລະ ວ່າມັນແມ່ນສາວຂັດແທ້ບໍ່ເນາະ. ເພິ່ນກໍວ່າຊ່າງມັນເຖາະ ຖືວ່າພີ່ທຳບຸນ ເພິ່ນວ່າຊີ້ແຫຼະ. ສາວຂັດກໍບອກວ່ານ້ອງຫຼິ້ນແຄ່ລາຍນີ້ ລາຍທີ່ແຊັດປັດຈຸບັນນີ້ເນາະ. ສາວຂັດກໍບອກວ່າສາວຂັດໄມ່ເຄີຍໄປຄຸຍກັບເພິ່ນ ເພື່ອເອົາເງິນຫັ້ນນະ. ງົງ ສາວຂັດກໍງົງມາກຈ້າ. ເພິ່ນກໍວ່າໄມ່ເປັນໄລຄັບ ເພິ່ນວ່າຊີ້ແຫຼະ ຖືວ່າພີ່ໂງ່ເອງ ເພິ່ນວ່າ. ສາວຂັດກໍເລີຍວ່າໄມ່ເຄີຍຮູ້ຈັກກັນກັບລາວຫັ້ນນະ ງົງມາກ. ສາວຂັດ ເພິ່ນກໍສົ່ງສະລິບໂອນເງິນມາທີ່ແຊັດກັບນັ້ນແຫຼະ ລາຍປອມທີ່ມີແມ່ນສາວຂັດ. ສາວຂັດກໍວ່າມາກ່າວຫາສາວຂັດແບບນີ້ຫັ້ນນະ ເພິ່ນກໍວ່າ ຖ້າໄມ່ໃຊ່ກໍໄມ່ເປັນໄລຄັບ ເພິ່ນວ່າຊີ້ເນາະ. ສາວຂັດກໍ ແລ້ວໃຄເອົາຮູບນ້ອງໄປລົງໃສ່ໜ້າປົກລະ ໃສ່ໜ້າປົກລາຍຫັ້ນນະ ງົງມາກ ສາວຂັດກໍວ່າຊີ້ແຫຼະ. ເພິ່ນກໍວ່າຄຸຍກັນມາ 4 ເດືອນ ເພິ່ນວ່າຊີ້ແຫຼະ ຊື້ໂທລະສັບໃຫ້ ຄືເຂົາເຈົ້າຫຼອກເອົາເງິນລາວຫັ້ນນະ ຫຼອກເອົາລາວຊື້ໂທລະສັບໃຫ້ພ້ອມເນາະ. ແລ້ວເພິ່ນກໍວ່າ ສາວຂັດກໍເລີຍວ່າ ກ່ອນພີ່ຈະໂອນເງິນໃຫ້ໂທເຫັນໜ້າລະ ຖ້າເປັນນ້ອງຈິງໆ ສາວຂັດກໍວ່າຊີ້ແຫຼະ ຄືມີໂທເຫັນໜ້າຫັ້ນນະ ວ່າເປັນເນາະ ວ່າເປັນສາວຂັດແທ້ບໍ່ຫັ້ນນະ ຕາມຮູບໜ້າປົກລາຍເປັນຮູບສາວຂັດເດ້. ເພິ່ນກໍຊ່າງມັນເຖາະຄັບ ເພິ່ນວ່າ. ສາວຂັດກໍງົງເນາະ ມາເຈີເລື່ອງແບບນີ້ ເພິ່ນກໍແຄ່ເສຍໃຈເສຍຕັງ ເພິ່ນວ່າ. ສາວຂັດກໍບອກວ່າ ອັນນີ້ສາວຂັດກໍມີຮູ້ນຳເດີນະ ກໍສົ່ງແຊັດມາອີກແລ້ວ ແຊັດນີ້ແຊັດກັນກັບເອື້ອຍເນາະ ລາວວ່າເປັນເອື້ອຍຂອງຄົນທີ່ລົມກັບລາວຫັ້ນນະ. ສາວຂັດມີເອື້ອຍເນາະ ສາວຂັດມີແຕ່ອ້າຍ ນ້ອງຊາຍ ນ້ອງສາວ ແລະຄົນທີ່ຕົວະລາວຫັ້ນນະ ກໍເວົ້າກ່ຽວກັບຄອບຄົວສາວຂັດກໍຮູ້ໝົດເນາະ ວ່າຄອບຄົວສາວຂັດນະ ພໍ່ສາວຂັດເຊ ຈັ່ງຊັ້ນຈັ່ງຊີ້ນະ. ນີ້ສາວຂັດກໍບອກວ່າສາວຂັດໄມ່ເຄີຍຂໍເງິນເພິ່ນນະ ເພິ່ນກໍໂອນໃຫ້ເລື້ອຍໆ ເກືອບແສນວ່າຊີ້ແຫຼະ. ສາວຂັດກໍເລີຍວ່າ ງົງມາກ ເຂົ້າໃຈຜິດໄປກັນໃຫຍ່ ສາວຂັດກໍຊີ້ແຫຼະ ກໍວ່າຊ່າງມັນ. ສາວຂັດກໍເລີຍວ່າ ຄົນຫຼອກກັນເຍອະ ນ້ອງເຫັນຢູ່ຂ່າວນູ່ນນີ້ນັ້ນເນາະ ອີ່ຫຼີ ສາວຂັດເຫັນຢູ່ຂ່າວ ຢູ່ເຟສ ຢູ່ຫຍັງເລີຍ ແຕ່ລະມື້ນະ ພວກຄໍເຊັນເຕີກະຫຼອກເອົາເງິນຜູ້ນັ້ນຜູ້ນີ້ ກະມາຫຼາຍຮູບແບບເລີຍເນາະ ມີທຸກຮູບແບບເນາະ. ເລື່ອງນີ້ກໍຕ້ອງລະວັງກັນເນາະ ສາວຂັດຂໍເຕືອນເບິດທຸກໆຄົນເລີຍ ຕ້ອງລະວັງເລື່ອງແບບນີ້ນະ. ສາວຂັດກໍວ່າ ຍັງມີແບບນີ້ອີກບໍ່? ເພິ່ນກໍວ່າ ພີ່ໂງ່ເອງ ແລ້ວເພິ່ນກໍສົ່ງລາຍມາອີກ ຜູ້ທີ່ຫຼອກເອົາເງິນເພິ່ນນັ້ນແຫຼະ ແຕ່ວ່າເປັນຮູບສາວຂັດເນາະ. ອັນນີ້ສາວຂັດກໍບອກວ່າມີແມ່ນລາຍສາວຂັດເນາະ ສາວຂັດໄມ່ເຄີຍຂໍເງິນເພິ່ນຫັ້ນນະ. ແລ້ວໄປເຂົ້າຄ້າຍໄໝ? ເພິ່ນວ່າຊີ້ແຫຼະ. ທີແລກສາວຂັດກໍງົງວ່າໄປເຂົ້າຄ້າຍຄືຫຍັງ ສາວຂັດກໍບອກວ່າ ມີຄົນສ້າງລາຍໂຕນີ້ແຫຼະ ເອົາຮູບສາວຂັດໄປໃສ່ນະ. ສາວຂັດກໍບອກວ່າງົງມາກ ນ້ອງໄມ່ຮູ້ຈັກພີ່ດ້ວຍຊ້ຳ ສາວຂັດກໍວ່າຊີ້ແຫຼະ. ເພິ່ນກໍວ່າຈະເປັນຍັງໄງຊ່າງມັນ ພີ່ເໜື່ອຍພີ່ທໍ້ແລ້ວກັບຄວາມລັກວ່າຊັ້ນ. ສາວຂັດກໍເລີຍວ່າ ຢູ່ທັກມາແບບນີ້ຫັ້ນນະ ເພິ່ນກໍວ່າເໜື່ອຍໃຈຈິງໆ ຈິງຫຼືໄມ່ຈິງ ເພິ່ນວ່າຊີ້ແຫຼະ. ເພິ່ນຍັງມີເຊື່ອອີກວ່າມີແມ່ນສາວຂັດອີ່ຫຼີຫັ້ນນະ ເພິ່ນກໍວ່າມີຫຼັກຖານຄົບທຸກຢ່າງເດ້. ຖ້າໄມ່ໃຊ່ນ້ອງກໍໄມ່ເປັນໄລ ເພິ່ນວ່າຊີ້ແຫຼະ. ສາວຂັດກໍເລີຍວ່າ ທີ່ເຂົາຄຸຍກັບພີ່ວ່າກຳລັງອອກຈາກຄ້າຍຄືງົງ ນ້ອງໄມ່ເຄີຍຢູ່ຄ້າຍ ສາວຂັດກໍວ່າຊີ້ແຫຼະ. ອຶມ ເພິ່ນກໍອຶມມາຫັ້ນນະ. ສາວຂັດກໍບອກວ່າສາວຂັດຢູ່ກັບແມ່ສອງຄົນ ຊື້ມືຖືໃຫ້ດ້ວຍນະ ເພິ່ນວ່າ. ເຈີເຂົາຫຼອກປານນີ້ກໍຍັງໂງ່ໂອນເງິນໃຫ້ເຂົາເນາະ. ນ້ອງທຳແຄ່ຢູທູບ ສາວຂັດກໍບອກຊີ້ແຫຼະ ໃນແຕ່ລະວັນຫັ້ນນະ ໄມ່ເຄີຍຂໍເງິນໃຄແບບນີ້ ສາວຂັດກໍບອກຊີ້ແຫຼະ. ກໍສົ່ງ ແລ້ວເພິ່ນກໍວ່າ ແລ້ວກໍທຳງານຮ້ານເຫຼົ້າ. ໂອ້ຍ ສາວຂັດໄມ່ໄດ້ເຮັດວຽກງານຮ້ານເຫຼົ້າເນາະ ສາວຂັດຢູ່ບ້ານນຳແມ່ ເຮັດຢູທູບຢູ່ແຕ່ລະມື້ກໍໄດ້. ສາວຂັດກໍສົ່ງຢູທູບສາວຂັດໃຫ້ເບິ່ງເນາະ ແຕ່ລະມື້ສາວຂັດຢູ່ ເຮັດຢູທູບຢູ່ກັບແມ່ເນາະ ບໍ່ໄດ້ໄປທຳງານຮ້ານເຫຼົ້າ ຄືຜູ້ຍິງທີ່ຫຼອກລາວເນາະ. ໃນເຟສກໍທຳງານຮ້ານເຫຼົ້າ ເພິ່ນວ່າ. ສາວຂັດກໍບອກວ່າສາວຂັດຢູ່ບ້ານນອກ ໄມ່ໄດ້ໄປໄຫນ ສາວຂັດກໍຊີ້ແຫຼະ. ເພິ່ນກໍ ໄມ່ເປັນໄລ ວ່າຊັ້ນ ສົງໄສພີ່ໂດນຫຼອກແລ້ວລະ. ໂອ້ຍ ສ່ຳນີ້ກໍຄືເຂົາເຈົ້າຫຼອກເອົາເງິນ. ສາວຂັດກໍວ່າ ອັນທີ່ແຊັດກັບພີ່ໄມ່ໃຊ່ໄລນ້ອງ ງົງມາກ. ເພິ່ນກໍສົ່ງລາຍໂຕນີ້ມາເນາະ ລາຍທີ່ວ່າລາວວ່າເປັນເອື້ອຍຂອງຄົນທີ່ລົມກັບລາວຫັ້ນນະ ຮູ້ຈັກໄໝ ລາວວ່າຊີ້ແຫຼະ. ສາວຂັດກໍຖາມ ແລ້ວພີ່ໄມ່ໄດ້ດູກ່ອນເຫລອ ວ່າເປັນລາຍຂອງຄົນໄທຫຼືຄົນລາວ ສາວຂັດວ່າຊີ້ແຫຼະ. ແລ້ວກໍຖາມລາວອີກວ່າ ແລ້ວໃຫ້ເຂົາຫຼອກໂອນເງິນໄດ້ແນວໃດຫັ້ນນະ ຄືມີໂທເຫັນໜ້າກັນກັບເຂົາ ສາວຂັດວ່າຊີ້ແຫຼະ. ເພິ່ນກໍວ່າ ຕອນທຳງານທີ່ຮ້ານກໍໄມ່ໄດ້ວາງສາຍນະ ເພິ່ນວ່າຊີ້ແຫຼະ. ສາວຂັດກໍພິມໄປວ່າ ສຽງທີ່ຄລິບຢູ່ຢູທູບທີ່ສາວຂັດລົງຫັ້ນນະ ກັບສຽງທີ່ຄຸຍລົມກັບລາວນະ ເປັນຄົນດຽວກັນບໍ່ ຈັ່ງຊີ້ແຫຼະ ພີ່ຕ້ອງດູ ສາວຂັດກໍຊີ້ແຫຼະ. ເພິ່ນກະ ດຽວກັນ ເພິ່ນວ່າຊີ້ແຫຼະ. ສາວຂັດກໍວ່າ ນ້ອງໄມ່ເຄີຍທຳງານຮ້ານເຫຼົ້າຫັ້ນແຫຼະ ຊິປະມານນີ້ເນາະ. ນ້ອງຢູ່ບ້ານນອກທີ່ລາວ ສາວຂັດກໍວ່າຢູ່ບ້ານນອກເລີຍນະ ຢູ່ກັບແມ່ສອງຄົນ ທຳແຄ່ຢູທູບ. ເພິ່ນກໍສົ່ງຮູບເກົ່າໆ ສາວຂັດຢູ່ເຟສມາເນາະ. ນີ້ສາວຂັດກໍບອກວ່າແຕ່ລະວັນ ໄມ່ເຄີຍໄປຂໍຕັງໃຜນັ້ນແຫຼະ ເຂົາຕ້ອງເອົາຮູບນ້ອງໄປລົງແນ່ໆ ວ່າຊີ້ແຫຼະ. ເພິ່ນວ່າໃນຮູບທຳນີ້ ເພິ່ນກໍສົ່ງເຟສສາວຂັດມາເນາະ ຮູບຈາກເຟສນ້ອງ ເພິ່ນວ່າຊີ້ແຫຼະ. ສາວຂັດກໍບອກວ່າເປັນຮູບເກົ່າແຕ່ 2017-18 ເນາະ ແຕ່ຕອນສະໄໝຮຽນນີ້ເນາະ. ສາວຂັດກໍຂໍເຫັນໜ້າກັບລາວເນາະ ແປັບໜຶ່ງເນາະ ຝົນກໍຕົກ ຝົນຕົກບ້ານສາວຂັດເນາະ. ສາວຂັດກໍບອກວ່າໄປເບິ່ງຄລິບສາວຂັດຢູ່ຢູທູບເນາະ ວ່າສາວຂັດຢູ່ເຮືອນເຮັດຄລິບຊຸມື້ຢູ່ບ້ານນອກຈັ່ງຊີ້ຫັ້ນນາ. ສາວຂັດກໍວ່າສາວຂັດນະໄປທຳງານຮ້ານເຫຼົ້າ ໂທຄຸຍໄມ່ວາງສາຍກັບພີ່ຕອນໄຫນ ສາວຂັດກໍຊີ້ແຫຼະ. ຊ່າງມັນເຖາະ ເພິ່ນກະ ພີ່ໂຄດເສຍໃຈເລີຍທີ່ມາເຈີອະໄລແບບນີ້ ແລ້ວກໍວ່າມາກ່າວຫານ້ອງແບບນີ້ ນ້ອງໄມ່ໂອເຄ ສາວຂັດກໍຊີ້ແຫຼະ. ເພິ່ນກໍ ພີ່ໄມ່ໄດ້ວ່ານ້ອງນະຄັບ. ສາວຂັດກໍເລີຍບອກວ່າ ເຮີລອງໂທເຫັນໜ້າກັບຄົນທີ່ຄຸຍກັບລາວຫາ ວ່າແມ່ນສາວຂັດແທ້ບໍ່. ເພິ່ນກໍວ່າເຂົາໄມ່ອ່ານໄມ່ຕອບແລ້ວ ຊ່າງມັນເຖາະ. ສາວຂັດກໍເວົ້າໆໄປກັບລາວເນາະ. ເພິ່ນກະ ພີ່ເໜື່ອຍມາກໆ 4 ເດືອນໄມ່ໄດ້ອະໄລເລີຍ. ສາວຂັດກໍວ່າ ແລ້ວໃນແຊັດຫັ້ນນະ ມີເງິນຈ່າຍຄ່າຫ້ອງ ຄົນທີ່ແຊັດກັບລາວ ມີເງິນຈ່າຍຄ່າຫ້ອງ ຂໍເງິນຄ່າຫ້ອງ. ສາວຂັດກໍບອກວ່າ ສາວຂັດຢູ່ບ້ານກັບແມ່ນະ ໄມ່ໄດ້ເຊົ່າຫ້ອງຢູ່. ເພິ່ນກໍຄັບ ສາວຂັດກໍເລີຍບອກວ່າ ຝົນຢຸດຕົກແລ້ວກໍຄຸຍກັນອີກທີຫັ້ນນະ. ສາວຂັດຈະເຄຍໂທລົມເຫັນໜ້າ ເພື່ອໃຫ້ລາວເຮົາເຈີວ່າມີແມ່ນສາວຂັດແທ້ນະ ທີ່ໄປແຊັດໄປຫຼອກລາວຫັ້ນນະ. ເພິ່ນກໍ ພີ່ລົບອອກໝົດແລ້ວ. ສາວຂັດກໍບອກວ່າແບບນີ້ນ້ອງເສຍຫາຍ ອັນນັ້ນນັ້ນຫັ້ນນະ ນ້ອງໄມ່ໂອເຄ ວ່າຊີ້ແຫຼະ. ນີ້ເນາະ ເພິ່ນກໍວ່າ ພີ່ໂງ່ເອງ ພີ່ຂໍໂທດຄັບ. ແລ້ວກໍເພິ່ນສົ່ງຮູບຢູ່ເຟສສາວຂັດມາ ຮູບເກົ່າຕະກີ້ເນາະ. ສາວຂັດກໍບອກວ່າສາວຂັດເອົາຮູບເກົ່າມາລົງເຟສນີ້ເນາະ. ແລ້ວກໍເພິ່ນກໍວ່າ ເງິນທຸກບາດທຸກສະຕາງທີ່ໂອນໄປ ຖືວ່າພີ່ທຳບຸນທຳທານກໍແລ້ວກັນ. ຄົນທີ່ມາຫຼອກພີ່ກໍຂໍໃຫ້ມັນມີອັນເປັນໄປ ຊີວິດລົ້ມຈົມ ຂໍໃຫ້ມັນຕາຍບ້ານຕາຍຝູງ. ສາວຂັດກໍເລີຍວ່າ ພີ່ດູ ນີ້ເປັນເຟສທີ່ນ້ອງຫຼິ້ນສະໄໝຮຽນ ນ້ອງລົງຮູບ 2020 ຮູບທີ່ວ່າໃນໜ້າປົກລາຍທີ່ຫຼອກພີ່. ເພິ່ນກໍວ່າ ພີ່ຕາມຈີບແຄ່ນີ້. ສາວຂັດກໍສົ່ງຫຼັກຖານໃຫ້ເບິ່ງເນາະ ວ່າຮູບໜ້າປົກລາຍທີ່ໄປຫຼອກລາວນີ້ເປັນຮູບເກົ່າທີ່ສາວຂັດລົງຕັ້ງແຕ່ 2020 ແລ້ວເນາະ. ລາວວ່າຮູບນີ້ສາວຂັດນັ້ນກໍມາລົງເຟສຫັ້ນນະ ກໍເລີຍເອົາຫຼັກຖານນັ້ນເລີຍໃຫ້ລາວເບິ່ງ. ສາວຂັດກໍງົງມາກ ໄມ່ເຄີຍຂໍຕັງໃຜໃຊ້ ໄມ່ມີເງິນກໍຫາຂອງມາຂາຍຫຍັງ ຢູ່ບ້ານກັບແມ່ເຮັດຢູທູບ ກໍເລີຍປະມານນີ້ເນາະ. ເພິ່ນກໍສົ່ງຮູບຮ້ານເພິ່ນມານີ້ເນາະ ກວ່າຈະໃຫ້ ເພິ່ນວ່າ ກະວ່າຈະໃຫ້ນ້ອງມາທຳງານຂາຍທີ່ສວນ ຄືທຳອາຫານຂາຍ. ເພິ່ນລົມກັນກັບຄົນທີ່ຫຼອກເພິ່ນຫັ້ນນະ ລົມກັນແຫຼະ ອີຜູ້ຫຼອກເພິ່ນຫັ້ນນະວ່າ ເຮັດອາຫານເປັນຫັ້ນນະ ແລະ ອ້າຍອັນນີ້ກໍຊິເອົາຄົນນັ້ນນະມາເຮັດອາຫານໃຫ້ຢູ່ຮ້ານເພິ່ນ. ສາວຄາດກໍບອກໃຫ້ລາວທັກຫາສາວຄາດທາງເຟສເນາະ ແລ້ວກໍຄຸຍກັນຫັ້ນນະ ເຄຍໃຫ້ຈົບ. ເພິ່ນກໍວ່າທັກໄປແລ້ວເນາະ ສາວຄາດກໍວ່າຊິໃຫ້ລາວທັກມາໂທຄຸຍກັນວ່າແມ່ນສາວຄາດແທ້ບໍ່ຫັ້ນນະ. ນີ້ສາວຄາດກໍບອກວ່າ ເຫັນຄົນເລີແປກໆຢູ່ເຟສທີ່ທັກມາ ສາວຄາດກໍລົບອອກເນາະ ເພາະວ່າມີທຸລະ ຫຼື ກ່ຽວຂ້ອງກັນ ສາວຄາດຊິມີຕອບມີເລີຍເນາະ. ກະສຸດສ່ຳນີ້ ລົມນຳກັນທາງລາຍ ມາຕໍ່ຢູ່ເມສເຊັນເຈີເນາະ ຢູ່ເຟສ. ອັນນີ້ຊິເປັນຂໍ້ຄວາມທີ່ລາວທັກມາຈາກທາງເຟສບຸກເນາະ. ແລ້ວກໍທັກມາປະມານນີ້ເນາະ ຄັບນ້ອງ ເພິ່ນວ່າຊີ້ແຫຼະ. ສາວຄາດກໍບອກເຟສນີ້ເຟສດຽວທີ່ສາວຄາດຫຼິ້ນນະ. ເພິ່ນກໍວ່າ ພີ່ໜ້າຈະໂດນຫຼອກ ໂດນຄົນທີ່ເອົາເຟສນ້ອງມາຫຼອກ. ສາວຄາດກໍບອກເຟສເດີມ ກໍຄືສະໄໝສາວຄາດຮຽນພຸ້ນເນາະ ແລ້ວສາວຄາດມາຕັ້ງເຟສເມີ ສາວຄາດກໍເອົາຮູບມາລົງໄວ້ ແລ້ວລາວກໍສົ່ງອັນນີ້ມາເນາະ ເຟສຄົນອັນນີ້ມາ ແລ້ວກໍຖາມວ່າຮູ້ຈັກບໍ່ ສາວຄາດກໍມີຮູ້ເລີຍເນາະ ມີໄດ້ຮູ້ຈັກກັນກັບເຂົາຫັ້ນນະ. ເພິ່ນກໍ ຄັບ ໜ້າລວມຫຼອກພີ່ ຄືຊິແມ່ນລວມໂຮກັນຫຼອກລາວຫັ້ນນະ. ສາວຄາດກໍບອກວ່າ ດຽວຝົນຢຸດຕົກກ່ອນຄ່ອຍຄຸຍກັນຫັ້ນນະ ກໍວ່າຈະໄປແຕ່ງ ເພິ່ນວ່າ. ສາວຄາດກໍເລີຍວ່າ ແລ້ວຄົນທີ່ຫຼອກເອົາຕັງພີ່ ເຂົາໂທຄຸຍກັບພີ່ບ່ອຍໄໝ? ເພິ່ນວ່າເດືອນແລກບ່ອຍ. ສາວຄາດກໍຖາມວ່າເວົ້າລາວຫຼືໄທຫັ້ນນະ ຜູ້ຍິງຄົນນັ້ນ ລາວກໍວ່າ 3 ເດືອນນະ ເຂົ້າຄ້າຍ. ສາວຄາດ ຄ້າຍໄຫນ ຄ້າຍອະໄລຫັ້ນນະ ຕົວຈິງນ້ອງຢູ່ບ້ານນອກກັບແມ່ ສາວຄາດກໍວ່າຊີ້ແຫຼະ. ເພິ່ນກໍວ່າຄ້າຍທະຫານ ສາວຄາດກໍວ່າ ໂອ້ຍ ສາວຄາດກໍບອກວ່າສາວຄາດໄມ່ເຄີຍເປັນທະຫານເນາະ ກໍຖາມເລື້ອຍໆໄປເດ້ ນ້ອງມີແຟນແລ້ວໃຊ່ໄໝ ວ່າຊັ້ນ. ສາວຄາດກໍເລີຍບອກວ່າປະເດັນຄືຕ້ອງຄຸຍກັນເລື່ອງຄົນທີ່ຫຼອກພີ່ ວ່າຊັ້ນ ວ່າມີແມ່ນສາວຄາດອີ່ຫຼີເນາະ. ສາວຄາດກໍຖາມວ່າເວລາທີ່ເຂົາຄຸຍກັບລາວຫັ້ນນະ ເຂົາຄ້າງສາຍໄວ້ຕະຫຼອດເລີຍບໍ່ ເວລາເຂົາເຮັດງານ ຫຼືວ່າທຳງານເນາະ. ເພິ່ນກໍວ່າຜູ້ຍິງຄົນນັ້ນນະ ເລີກງານແລ້ວກໍໂທມາ ໄມ່ວາງສາຍ ເພິ່ນວ່າຊີ້ແຫຼະ. ສາວຄາດກໍເລີຍວ່າ ໂຫ ແລ້ວພີ່ໄມ່ໂທເຫັນໜ້າກັນລະ ສາວຄາດກໍວ່າຊີ້ແຫຼະ ຈະໄດ້ຮູ້ວ່າເປັນນ້ອງຈິງໄໝ. ສາວຄາດກໍຖາມລາວເນາະວ່າຄືມີໂທເຫັນໜ້າກັນເລີຍ ຕອນຄຸຍກັນ ວ່າແມ່ນສາວຄາດແທ້ບໍ່ ຕາມຮູບໜ້າປົກລາຍເນາະ. ເພິ່ນກໍວ່າໄມ່ເປັນໄລ ເສຍຄ່າໂງ່ ເພິ່ນວ່າຊີ້ແຫຼະ. ສາວຄາດກໍເລີຍວ່າ ໄປໂອນເງິນໃຫ້ເຂົາຂະໜາດນັ້ນ ສາວຄາດກໍເລີຍວ່າ ມີເຫັນບໍ່ຢູ່ຂ່າວຫັ້ນນະ ເຂົາຫຼອກເອົາເງິນກັນທົ່ວບ້ານທົ່ວເມືອງວ່າ. ເພິ່ນກໍວ່າ ເພິ່ນບລັອກຜູ້ຍິງຄົນນັ້ນໄປແລ້ວ. ສາວຄາດກໍບອກວ່າເລື່ອງຮູບ ເພິ່ນກໍເອົາໄປເຊີໄດ້ໝົດເນາະ ໜ້າປົກ ມີວ່າທາງເຟສ ທາງລາຍ ທາງກະເລີເນາະ ເຂົາເຈົ້າໄປບັນທຶກເອົາຮູບ ແລ້ວກໍໄປສ້າງເຟສປອມ ລາຍປອມ ໄປເຊີຮູບໜ້າຄົນນັ້ນຄົນນີ້ ໄປຫຼອກໄປຕົວະເອົາຄົນໄດ້ເບິດເນາະ. ເພິ່ນກໍວ່າ ພີ່ເຂົ້າໃຈໝົດທຸກຢ່າງແລ້ວ ເພິ່ນວ່າຊີ້ແຫຼະ. ສາວຄາດກໍເລີຍວ່າ ນ້ອງຂໍທຳຄລິບລົງຫັ້ນນະ. ສາວຄາດກໍຂໍເຮັດຄລິບລົງ ເພື່ອມີໃຫ້ຄົນອື່ນເຮົາເຈີຜິດຫັ້ນນະ. ສາວນ້ອຍລາຍນັ້ນກໍໄປຫຼອກຂໍເງິນ ໄປຫຼອກລົມ ຫຼອກແບບ ໄປລົມແບບຄືຄົນຮັກ ໄປຫຼອກເອົາເງິນເຂົາອີກເນາະ. ສາວຄາດກໍຊິມາເຮັດຄລິບຊີ້ແຈງເນາະ. ເພິ່ນກໍວ່າເພິ່ນຍັງບໍ່ໄດ້ປະຈານຫັ້ນນະ. ຖ້າລາວປະຈານນີ້ ໂອ້ຍ ແລ້ວຕ້ອງມີຄົນຫຼົງເຊື່ອ ແລ້ວກໍຫາເຈີຜິດວ່າເປັນສາວຄາດອີ່ຫຼີເນາະ. ສາວຄາດກໍບອກເພິ່ນໄປຈັ່ງຊີ້ຈັ່ງຊີ້ ກໍໄມ່ເປັນໄລຄັບ. ເອີຍ ສາວຄາດເຫັນແລ້ວສາວຄາດກໍເບີຍເນາະ. ນີ້ ຜູ້ຍິງຄົນນັ້ນກໍໂຕະ ຊິໂຕະລາວແທ້ວ່າເນາະ. ສາວຄາດກໍວ່າ ພີ່ກໍເນາະ ໄມ່ດູອະໄລ ງົງວ່າຄຸຍກັນ ຄືມີໂທເຫັນໜ້າ ປະເຂົາຫຼອກ ເພື່ອໂອນເງິນເທົ່ານັ້ນເທົ່ານີ້. ສາວຄາດກໍຖາມໄປອີກວ່າຜູ້ຍິງຄົນນັ້ນ ເຂົາເວົ້າລາວຫຼືໄທ? ເພິ່ນກໍວ່າເວົ້າໄທດ້ວຍລາວດ້ວຍຫັ້ນນະ. ໂອ້ຍເນາະ ສາວຄາດກໍ ສາວຂັດເວົ້າໄທແທບຊິມີຖະໜັດເນາະ. ນີ້ສາວຂັດກໍຊິບອກໄປແບບນີ້. ເພິ່ນກໍສົ່ງຮູບມາ ຮູບເອົາເລີເພິ່ນມາໄດ໋ ມາໃຫ້ເບິ່ງເນາະ. ນີ້ສາວຂັດກໍຊິບອກປະມານນີ້ເນາະ ວ່າຢູ່ເຟສສາວຂັດກໍເຄີຍມີຄົນທີ່ແອບອ້າງເອົາຮູບສາວຂັດໄປລົງຫັ້ນນະ ຈົນມີອ້າຍຄົນໄທຄົນໜຶ່ງ ເພິ່ນໄປອະທິບາຍໃຫ້ ໄປໂພສອະທິບາຍໃຫ້ວ່າມັນແມ່ນຕົວຈິງສາວຂັດເນາະ. ນີ້ລາວກໍສົ່ງມາທີ່ຜູ້ສາວລາວເຊບໂນ້ດໄວ້ຫັ້ນນະ ວ່າຄຸຍກັນວັນທີເທົ່າເລີ. ນີ້ແມ່ນໂທ ສາວຂັດວິດີໂອຄໍກັບລາວເນາະ ເຄຍກັນເນາະ. ແລ້ວກໍຮູບອັນນີ້ລາວສົ່ງມາໃຫ້ເບິ່ງຫັ້ນນະ ວ່າຜູ້ຍິງຄົນນັ້ນນະໂນ້ດໄວ້ ໂນ້ດໄວ້ວ່າລົມກັນກັບວັນເກີດ ກັບວັນທີໂອນເງິນ. ໂອ້ຍ ສາວຂັດຫົວຊິປວດ. ແລ້ວກະສ່ຳນີ້ເນາະ ສາວຂັດກະຊິມາແຈ້ງສ່ຳນີ້ເລີຍ ວ່າໃຫ້ທຸກຄົນລະວັງເນາະ ຖ້າໄປເຫັນເຟສອື່ນທັກຫາຜູ້ເລີ ຖືວ່າມີແມ່ນສາວຂັດເນາະ. ສາວຂັດຊິແຈ້ງລາຍລະອຽດໃຫ້ເບິ່ງອີກເທື່ອໜຶ່ງວ່າສາວຂັດໃຊ້ເຟສໂຕເລີ ເຟສໂຕເລີຫັ້ນນະ ລາຍໂຕເລີ ວັອດແອັບໂຕເລີເນາະ. ດຽວມາອັນແລກກ່ອນເດີ ນີ້ ນີ້ຊິເປັນຕິກຕັອກ ຕິກຕັອກສາວຂັດຊິຫຼິ້ນບັນຊີນີ້ບັນຊີດຽວເນາະ. ຖ້າເຫັນບັນຊີອື່ນທັກໄປຫາຜູ້ເລີແຫຼະ ຖືວ່າມີແມ່ນສາວຂັດເນາະ. ສາວຂັດຊິຫຼິ້ນບັນຊີນີ້ບັນຊີດຽວເລີຍ. ແລ້ວກະມາວັອດແອັບ ວັອດແອັບຊິເປັນໂຕນີ້ເດີ ເປັນຮູບນີ້ ໜ້າປົກນີ້ ບັນຊີນີ້ ເບີນີ້ເນາະ ເປັນຂອງສາວຂັດ. ຖ້າເຫັນບັນຊີອື່ນ ຮູບແບບນີ້ ແຕ່ວ່າເບີອື່ນນະ ມີແມ່ນສາວຂັດເນາະ. ເບີສາວຂັດຊິແມ່ນ 76101134 ເນາະ. ສາວຂັດໃຊ້ເບີນີ້ ເບີດຽວ ບັນຊີດຽວເນາະ. ບັດນີ້ເຟສບຸກ ເຟສບຸກນີ້ຊິເປັນໂຕນີ້ເດີ ນີ້ ສາວຂັດຊິຫຼິ້ນແຕ່ເຟສນີ້ ເຟສດຽວ ເຟສຫຼັກເນາະ. ຖ້າເປັນເຟສອື່ນທັກຫາຜູ້ເລີແຫຼະ ມີແມ່ນສາວຂັດເນາະ. ສາວຂັດຊິຫຼິ້ນເຟສນີ້ເຟສດຽວເລີຍ. ເມັສເຊັນເຈີ ສາວຂັດຊິຫຼິ້ນແຕ່ເຟສນີ້ເນາະ. ຂັດສາວຜູ້ໄທນີ້ຊິເປັນເພຈ ແລ້ວກະເຟສແມ່ນຊິເປັນເອື້ອຍຂັດໂຕນີ້ແຫຼະ. ກະມີແຕ່ສ່ຳນີ້ເລີຍເນາະ. ກະຂໍຝາກຂໍເຕືອນມາຍັງເອັຟຊີທຸກທ່ານ ເພື່ອໃຫ້ເຈີນຳກັນເນາະ ວ່າຖ້າເປັນເພຈອັນອື່ນນະ ມີແມ່ນສາວຂັດ ລາຍອັນອື່ນ ໜ້າປົກອັນອື່ນ ມີແມ່ນສາວຂັດ. ຖ້າທ່ານເລີຊິສົ່ງຫາສາວຂັດ ແມ່ນໃຫ້ທັກຫາຕາມທີ່ສາວຂັດແຈ້ງເນາະ ວ່າສາວຂັດໃຊ້ເຟສເລີ ລາຍອັນເລີ ຫ້າມໄປຕອບຂອງຄົນອື່ນ. ຖ້າແບບວ່າເອົາຮູບສາວຂັດໄປເຊີຫັ້ນນະ ຖ້າເອັຟຊີທ່ານເລີແບບວ່າ ຢາກໂອນເງິນຊ່ອຍເລີ ໃຫ້ສາວຂັດທຳບຸນອະເລີ ແມ່ນດຽວນີ້ສາວຂັດຊິໃຫ້ໂທທັກຫາສາວຂັດກ່ອນເນາະ ທາງຂໍ້ຄວາມ. ຖ້າສາວຂັດຕອບແລ້ວໃຫ້ໂທເຫັນໜ້າ ໃຫ້ໂທເຫັນໜ້າກັນຄັກແນ່ວ່າແມ່ນສາວຂັດອີ່ຫຼີ ແລ້ວຈັ່ງໂອນເງິນມາຫັ້ນນະ. ຢ້ານບຸກຄົນອື່ນເອົາຮູບສາວຂັດໄປເຊີ ແລ້ວໄປຫຼອກເອົາເງິນຜູ້ນັ້ນຜູ້ນີ້ ໄປຂໍເງິນ ຂໍເງິນຊ່ອຍເລີ ຈັ່ງຊັ້ນຈັ່ງຊີ້ຫັ້ນນະ. ເພື່ອຄວາມປອດໄພເນາະ ສາວຂັດກະຊິມາບອກມາເຕືອນກັນສ່ຳນີ້ເນາະ. ສ່ວນວ່າເລື່ອງນີ້ສາວຂັດກະໂທລົມໂທເຄຍກັບອ້າຍເພິ່ນແລ້ວເນາະ. ອ້າຍເພິ່ນກະວ່າມີແມ່ນສາວຂັດອີ່ຫຼີ ເພິ່ນກະຂໍໂທດສາວຂັດມາແລ້ວຫັ້ນນະ. ກະລົມກັນຈົບກັນແລ້ວເລື່ອງນີ້ເນາະ. ໄອ້ຊິເວົ້າຫຍັງກໍເມື່ອກີ້ ຕົກໃຈ ຕົກໃຈທີ່ວ່າໄປພໍ້ເຟສຫຼັກ ກໍເລີຍ ອໍ ກໍເລີຍບັງອໍເລີຍ. ເຟສຫຼັກຂອງຂ້ອຍ ຂ້ອຍຫຼິ້ນໂຕນັ້ນນະ ຕອນຮຽນ ຂ້ອຍລົງຮູບພວກອັນຂ້ອຍເຮັດວຽກ ແລ້ວກໍພວກອັນຮູບໂຕໃນປົກລາຍທີ່ມາຫຼອກນີ້ກະແຕ່ 2020 ພຸ້ນໃດ໋. ມັນມີທັງຄົນຫວັງດີ ແລ້ວກໍບໍ່ຫວັງດີຫັ້ນລະ. ມັນມີເຟສປອມກໍຫຼາຍ ສະໄໝນີ້ຄົນຫຼອກກັນກໍຫຼາຍ. ຮູບເຮີບອີ່ຫຍັງເຂົາກໍເອົາໄປໃສ່ໄດ້ ໜ້າປົກນະ. ແມ່ນ. ເວລາຄຸຍກັບເຂົາຄືບໍ່ຂໍເຫັນໜ້າຊະ ບາງຄັ້ງ ຢ່າເວົ້ານາ ເຊົາເວົ້າເຖາະ. ນັ້ນ ກໍສະແດງວ່າເຈົ້າມາຖືກຕົວະເອງ ບໍ່ເບິ່ງເອງເນາະ. ເອົາ ກໍອ້າຍຜິດເອງໄງ ກໍຄືຈົບໄງ ກໍບໍ່ໄດ້ວ່າເຈົ້າຂອງຖືກເດ້ລະ. ໂອ້ ເຈົ້າກໍຍັງມາຫົວຕິລະ. ຊິມາຫົວຊ້ຳເຕີມເຮັດຫຍັງຢູ່ນີ້? ຢູ່ ຂ່າວຢູ່ໄທແຮ່ງຫຼາຍເນາະ ອັນຄໍເຊັນເຕີນະ ເຂົາເຈົ້າ ບໍ່ຕ້ອງເວົ້າ ເສຍຫາຍເບິດ ເບິດເລີຍຄ່າດອງ ເບິດແລ້ວ ເຂົາຕົວະໃຫ້ໄປແຕ່ງເອົາຕິ. ໂອ້ຍ ເຊັງ ໂງ່ຢູ່ຕັ້ງດົນ ໂງ່ຕັ້ງ 4 ເດືອນ ແມ່ນບໍ່? ເຈົ້າວ່າບໍ່? ບໍ່ຕ້ອງມາຫົວເດີ ຂໍຮ້ອງ. ອັນນີ້ແມ່ນໂລກໂຊຊຽວທີ່ສາວຂັດຫຼິ້ນເດີ ເປັນຂອງສາວຂັດແທ້ໆ ແມ່ນເຟສບຸກ ຊິເປັນໂຕນີ້ເລີຍເນາະ. ອັນນີ້ແມ່ນຊິເປັນເພຈເນາະ ເພຈທີ່ສາວຂັດລົງຄລິບສັ້ນນີ້ແຫຼະ ສາວຂັດກະຫຼິ້ນເພຈນີ້ເພຈດຽວເນາະ. ຕໍ່ມາກະຊິເປັນວັອດແອັບ ກະເປັນຮູບອັນອື່ນ ແຕ່ວ່າວັອດແອັບທີ່ມີແມ່ນເບີນີ້ ມັນມີແມ່ນສາວຂັດເດີ ສາວຂັດແມ່ນໃຊ້ເບີໂຕນີ້ເນາະ ທ້າຍ 134 ທາງຫຼັງເນາະ ກະຊິເປັນປະມານນີ້. ອັນນີ້ກະຊິເປັນລາຍທີ່ສາວຂັດຫຼິ້ນປັດຈຸບັນ ໃຊ້ລາຍດຽວ ແມ່ນລາຍນີ້ເລີຍເນາະ. ຮູບໜ້າປົກນີ້ຊິເປັນ ອັນນີ້ໄອດີແມ່ນເອື້ອຍຂັດເນາະ. ນີ້ແມ່ນຊິເປັນບັນຊີຕິກຕັອກເນາະ ສາວຂັດກະຫຼິ້ນບັນຊີຕິກຕັອກ ບັນຊີນີ້ບັນຊີດຽວເນາະ. ສາວຂັດກະຊິມາອະທິບາຍສ່ຳນີ້ເນາະ ເຮົາເຈີນຳກັນເນາະ. ຖ້າເປັນບັນຊີອື່ນ ຫຼືວ່າຮູບ ຫຼືວ່າເປັນຮູບສາວຂັດ ແຕ່ວ່າເປັນບັນຊີອື່ນຫາມີແມ່ນສາວຂັດເດີເນາະ. ສາວຂັດຫຼິ້ນມີແຕ່ສ່ຳນີ້ເລີຍເນາະ ກະເພິ່ນກະຕ້ອງເບິ່ງຕ້ອງລະວັງເອົາເນາະ. ດີແທ້ກະໂທເຫັນໜ້າເນາະ ຈັ່ງຊິຮູ້ວ່າເປັນບັນຊີແທ້ຫຼືບໍ່ເນາະ. ສະນັ້ນກະຝາກທຸກຄົນຢ່າຫຼົງເຊື່ອເນາະ. ສະໄໝນີ້ແບບວ່າເຂົາເຈົ້າຫຼອກຕົ້ມຕຸນມີຫຼາຍຮູບແບບເນາະ. ຄລິບນີ້ສາວຂັດກະມີແຕ່ສ່ຳນີ້ເລີຍເນາະ ເພາະວ່າເຄຍກັນຈົບແລ້ວ ອ້າຍລາວກໍຂໍໂທດແລ້ວເນາະ ວ່າມີແມ່ນສາວຂັດອາລີຫັ້ນນະ ກະເຄຍເລີຍຈົບແລ້ວເນາະ ທັງໆທີ່ບໍ່ໄດ້ຮູ້ຈັກກັນເລີຍເນາະ. ຄລິບນີ້ກະຊິຂໍປິດໄວ້ສ່ຳນີ້ກ່ອນເນາະ ກະຢ່າເຮີເຮົາເຈີນຳກັນ ມີແຕ່ສ່ຳນີ້ເລີຍ.